တနင်္ဂနွေနေ့မေသူအားလုံးမင်္ဂလာပါ2024မေလ10ရက်ကနေ14ရက်နေ့တောအတွင်းကာလအပြောင်းအလဲနဲ့တိုးတက်မှုတွေရှိတယ်ရှင်ပြိုင်မှုမှသမျှအောင်မြင်မယ်မူလနေထိုင်နေပုံမြင့်တဲ့ဘဝခြေနေတစ်ခုရောက်ရှိမယ်အတတ်ပညာတစုံတရာတိုးတက်မယ်အလုပ်အခွင့်အလမ်းထူးခြားစွာကောင်းမယ်ပုံမှန်နဲ့ပို့ပြီးဝေကုန်ကျေးကျများမယ်ပြည့်နေ့မှာအလုပ်အကျံမှန်သမျှအစဉ်ပြေမှုနဲ့ကောင်းခြင်းကံတွေတိုးတက်ခြင်းတွေကိုကြုံမယ်ကိုယ့်ရဲ့နေ့မှာယံပတိဘက်ကနေထိတ်တိုက်တွေ့တတ်တယ်အသွာလာနေထိုင်ကိုလည်းဂရုစိုက်ရမယ်အနောက်တောင်ရက်ကိုဥတီသွားစဉ်အန္တရာယ်ရှိတတ်တယ်အရှိတောင်ရက်မှာလည်းပြဿနာခက်ခဲတွေနဲ့ထိတ်တိုက်ရင်ဆိုင်စရာကြုံမယ်မနေ့9နိုင်ခွဲနဲ့9နိုင်ကြာဆက်တိုက်9နိုင်နဲ့10နိုင်ခွဲကြာကာလတွေကိုအတိုက်ခံတွေပြဿနာတွေလွှမ်းမိုးနေတဲ့အနေအထားဖြင့်သတ်မှတ်တယ်10ရက်နေ့မှာတော့ထူးခြားတဲ့ပြောင်းလဲတဲ့တိုးတက်မှုတွေရှိလာမယ်အရာရာကောင်းသောအနေအထားနဲ့တလန်းပေါ်မယ်မိကောင်းဆွေကောင်းထောက်ကူရမယ်17ရက်နေ့မှာဥတီချက်ပြောင်းပြီးလုပ်ကင်ခြင်းရဲ့ကောင်းသောအကျိုးဆက်နဲ့ကံမြတ်မားမယ်မူလစီစဉ်တာနဲ့လက်တွေ့ကွာမယ်ဒါပေမဲ့အလုံးစုံစင်ပြေသွားမယ်12ရက်နေ့ကတော့အရာရာစင်ပြေခြင်းကံကောင်းခြင်းနဲ့အလိုပြည့်စုံခြင်းတို့ကိုကြုံတွေ့နိုင်တဲ့အနေအထားရှိပါတယ်13ရက်နေ့ကတော့အတိုက်ခံများတတ်တယ်လူ၄ယောက်လူ၈ယောက်အတူခီးသွားခြင်းကိုရှောင်ပါအနီနဲ့တွဲဝစ်ခြင်းကိုရှောင်ပါ14ရက်နေ့မှာငွေကြေးကိစ္စလုပ်ငန်းကိစ္စအကျန်းစီရည်မှန်းချက်တွေလုံးစုံကောင်းစွာတိုးတက်ခြင်းနဲ့ရည်ရွယ်ချက်အောင်မြင်ခြင်းတွေကိုစနစ်တကျဖန်တီးအကျိုးပေးမယ့်အနေအထားနဲ့တိုးတက်တဲ့အခြေအနေကောင်းတွေကိုစနစ်တကျရရှိအကျိုးပေးသွားမှာဖြစ်ပါတယ်ဒီကာလအတွင်းမှာမေလ9ရက်နေ့10ရက်နေ့11ရက်နေ့တွေမှာခေါင်းစည်းကောင်းလျှော်ပြုရင်ဘေးရန်ကင်းမယ်ကောင်းသောခံကြမ္မာတွေကြာရောက်မယ်တပတ်တာကာလအတွင်းတနင်္လာနေ့သောကြာနေ့စနေနေ့မွေးသူတွေကောင်းကျိုးပေးတယ်တနင်္ဂနွေနေ့ဗုဒ္ဓနေ့မွေးသူများဒုက္ခပေးတတ်တယ်လေကိုခုန်ကနန်းနေ့ကျိုးပေးတယ်အညိုရောင်ပြာရောင်နို့နေရောင်တို့ကိုဝတ်ဆင်သောဆွဲပြီးအလိုရှိရာဆောင်ရွက်နိုင်ပါတယ်အဝါရောင်ပန်းဝင်လေးတွေဖျားကတ်လူပြီးအလိုရှိရာဆူတောင်းမှာဆူတောင်းပြေပါလိမ့်မယ်ကျေးဇူးတင်ပါတယ်တနင်္လာနေ့မွေးသူအားလုံးမင်္ဂလာပါ2024မေလ10ရက်နေ့ကနေ14ရက်နေ့အတောအတွင်းမှာကိုယ်ပိုင်ဆုံးဖြတ်ချက်နဲ့လုပ်ကယ်မှုတွေအကျိုးပေးတယ်ဒါပေမဲ့အတိုက်ခံတွေနောက်ဆက်တွေနဲ့ကြုံတတ်တယ်လူပေါင်းမှာဆုံးဖြတ်ချက်မှားတယ်တပားသူကြောင့်ကိုယ်မှာစိတ်နောက်ဆက်ဖြစ်မယ်စာရွက်စာတမ်းငွေကြေးလက်မှတ်ရေးထိုးခြင်းသတိထားရမယ်ဝေလာချီးတဲ့လူပေါ်မယ်သွားမချီးနဲ့ဆုံးသွားနေမယ်အာမခန္ဓာတောင်းယူရလုံးဝမလုပ်ရအောင်ဒါပေမဲ့အခက်ခဲတဲ့ကြုံတွေကိုယ့်ရဲ့လူစံတရည်ရွယ်ချက်အောင်မြင်တိုးတက်လေအဓိကရှင်းရနေရတော့အတော်တန်စိတ်ပင်ပန်းစရာတွေရှိပြီးမှအောင်မြင်မှုကိုရနိုင်တယ်ကိုယ့်ရဲ့နေ့မှာအခက်ခဲကြတက်လန်းပေါ်မှာရည်မှန်းချက်တွေအောင်မြင်နိုင်တယ်ဒါပေမဲ့မတော်တဆထိခိုက်မှန်ရကိုကျူးဆက်ရမယ်အသွမ်းလာနေတိုင်းစင်ကြရမယ့်နေ့တစ်ခုဖြစ်တယ်အဓိကအရှိတောင်ရက်ကိုဥတီသွားစရာနေရှိတတ်တယ်ညနေ3နိုင်နဲ့4နိုင်ခွဲကြအသွမ်းလာကျူးဆက်ရလိမ့်မယ်ဆယ်ရည်နေမှာပေါ်လာတဲ့ခွင့်ရည်တွေအခုအတွက်အတော်ကိုကြိုးပေးပြီးတော့တိုးတက်တဲ့ခွင့်လန်းပဲကိုရရှိစေလိမ့်မယ်။ချက်ချင်းဆုံးဖြတ်ပြီးရှေ့တိုးလို့တာကောင်းတယ်။17ရည်နေမှာငွေကြေးကံကောင်းမယ်လက်ပွင့်မယ်လိုရာပြည့်စုံမယ်။12ရည်နေကရန်တိုက်ခံနဲ့ရှင်ပြီးလောမယ်။စိတ်ပင်ပန်းလူပင်ပန်းဖြစ်မယ်။13ရည်နေလူ၈ယောက်တူခီးသွားခြင်းမပြုရဘူး။အနည်းရှိတတ်တယ်။အနောက်တောင်ရကနေအနည်းပေါ်လာတတ်တယ်။မနေ့9နိုင်နဲ့10နိုင်ခွဲကြရရသတိထားရမယ်။14ရည်နေမှာတော့ချက်ချင်းဆုံးဖြတ်ပြီးရှေ့တို့လုပ်ကင်ခြင်းတို့ရဲ့ကောင်းသောအကျိုးဆက်ကိုရရှိမယ်။မေလ9ရက်10ရက်11ရက်ကောင်းစေမင်္ဂလာရက်ကောင်းရက်မြတ်တွေဖြစ်တဲ့တိုးကြတဲ့ကံမြတ်မခြင်းနဲ့တိုးတက်ခြင်းတွေကိုကောင်းစေခြင်းဖြင့်ရရှိနိုင်တယ်။လူတွေနဲ့ဆက်ဆံတဲ့အခါမှာတပတ်တာကာလအတော်အတွင်းမှာကြာသာပတိနေ့ဗုဒ္ဓနေ့တနင်္ဂနွေနေ့မွေးသူတွေကောင်းကျိုးပေးတယ်။တောက်ကြနေ့ဗုဒ္ဓနေ့မွေးသူများကြောင့်စိတ်နှောက်ရှက်ရှိတတ်တယ်ဗုဒ္ဓမာမမိုးလွဲရာဟုမွေးသူတွေကကိုယ်ဒုက္ခပေးတယ်မနေ့ပိုင်းမွေးသူတွေကတော့ကောင်းတဲ့ဘက်ကိုတော့ရိုက်တယ်
ဒီကလာတော်တွင်မှာနှစ်ခွန်ကိုကနန်းနေကြိုးပေးတယ်အဖြူစိမ်းမိကိုအပြာနှုတ်နဲ့တရားနေသုံးပြီးလို့ရှိရကိစ္စများဆောင်ရွက်နိုင်တယ်အညာဆိုကင်းဖို့အတွက်အိမ်မှာရှိနေတဲ့ဖနာအဟောင်းတရားဆုံးပြလိုက်ပါအညာကင်းပြီးကောင်းကျင်းကံနေရတာပါပဲကျေးဇူးတင်ပါတယ်အင်္ဂါနေ့မွေးသူအားလုံးမင်္ဂလာပါ 2012年的14月的一段地震的那个了，楼上刚刚的，过楼的给啥的，身边多没，楼啊没偏内部路，都是把个没偏，他们查的给啥，过楼也偏多了，慢慢来没呢，我的养了来没，以为没查就没事呗呢，楼盖来的给啥，后面来没，地震哈，过楼怎么样，通报谁的，也来偏多。 ရက်လေးဖြစ်တော့ရက်တိုင်းရက်တိုင်းကိုယ့်ရဲ့ကံကြမ္မာကိုတစင်ပြီးတစင်မြင့်တင်ဆောင်ရွက်အကျိုးပေးဆင်းရဲနေရတော့အထူးကောင်းတယ်လို့သမ्या ဆင်းပြေမယ်ကိုယ့်ရဲ့နေ့အတိုက်ခံနေကြတဲ့တိုးတက်မယ်ရန်နောက်ဆက်နေကြတဲ့အောင်မြင်မှုကိုရှာရမယ်အထီးကမနေ့ခုနှစ်နိုင်ခွဲနဲ့ကိုယ်နိုင်တွေ့သွားလာကြည့်ဆိုင်အရှိတောင်ရက်ကိုသွားစရာနေရာတွေရှိတတ်တယ်ဆင်းရဲနေမှာအလုံးစုံကောင်းသောနေထားငွေ
ကျွန်တော်တို့ကလောကနိုင်ငံချင်းစနေရနေ့အချိန်လေးဇိုးတော့ကိုကောက်လို့နိုင်ငံချင်းအရဝင်းနဲ့ဆက်သွယ်ခြင်းနဲ့ဘဝတိုးတက်ခြင်းတွေကြောင့်ပဲဆက်သွယ်ရနေ့လူယုံဒုက္ခပြင်မဲ့လူလိန်ဒုက္ခတွေ့တတ်တယ်အနောက်တောင်ရက်ကသွားစီအန္တရာယ်ရှိတတ်တယ်မနေ့ကိုယ်နိုင်တဲ့ဆယ်နိုင်ငံကြွားသွားလာနေထိုင်ယူဆက်ရမယ်ဆက်လေးရနေ့မှာပေါ်လာတဲ့ခွင့်ရည်တွေဟာကိုယ့်အတွက်အထူးကျိုးပေးမယ
ตรงงาโกกนั้นนี่จบไปเลยอะเปียงๆปั้นอย่างโนเนี่ยเอาโนก็วิเศษต้องสวยไปတော့อโลชิอ่ะปี้สอนနိုင်ပါတယ်ဒီကာလအတွင်းမေလာ 14년에 ကိုယ့်ရဲ့နေမတော်တဆနဲ့သတိထားရမယ်အရှိတောင်ရောက်ကိုဥတီသွားစရာနေရှိတတ်တယ်ရေကမ်းမောင်းနေမှုကြည့်ဆိုင်ရမယ်မနေ့ခုနှစ်ကွင်းနဲ့ကိုးနိုင်တွေ့သွားလာကြည့်ဆိုင်ဆယ်ရက်နေ့ကတော့အလုံးစုံကံကောင်းခြင်းစင်ပြေခြင်းနဲ့လူရပြည့်စုံခြင်းရပိုင်ခွင့်တို့ပြန်ရခြင်းကြောင့်ပဲစက်တရက်နေ့မှာယင်းသူများနဲ့စကားများတဲ့အတိုက်ခံဖြစ်တတ်တယ်အတိုက်ခံကြတဲ့ကိုလုံးချင်တဲ့လမ်းကြောင်းကိုလ
ထိတ်တိုက်တွေ့တဲ့မတော်တဆနဲ့ကျူးဆက်ရမယ်လူရှင်းရောက်ဒုက္ခသွားစရာနဲ့ရှိတဲ့အသွမ်းလာနေတိုင်းသူပြကျူးဆက်ရမယ်နေဖြစ်တယ်နောက်တောင်ရောက်ကိုဒီသွားစရာနဲ့ရှိတဲ့မနေ့ကိုယ်နိုင်တဲ့ဆယ်နိုင်ခွဲကြညကိုယ်နိုင်တဲ့ဆယ်နိုင်ခွဲကြဒီမှာသွားလာကျူးဆက်ရမယ်ဆယ်လေးရနေရတော့အလုံးစုံကံကောင်းခြင်းရှိမယ်ဒါပေမဲ့စေတနာဝေဒနာဖြစ်မယ်ကိုယ်အကောင်းပြောရမယ်သူတို့ဘ
ကျားသာပတိနေသောကြာနေမွေးသူတွေကောင်းကျိုးပေးပြီးတော့ကျားသာပတိနေသောကြာနေမွေးသူတွေနဲ့ပဋိပက္ခပြဿနာတွေတွေထိတဲ့ရင်ဆိုင်ရတဲ့တယ်။မဟာခွန်ကိုကနန်းနေအကျိုးပေးတယ်။အပြာရင်ရောင်နဲ့ရောင်နဲ့ပြောင်တွေကိုသုံးဆွဲနိုင်ပါတယ်။ကောင်းကျင်ကံကြမ္မာများထင်ရှားစွာရဖို့အတွက်နေနိဗ္ဗာန်မှာရှိတဲ့တည့်ရွယ်ခြင်းသူတို့ကိုစေဝနာလူဒါနာပြုပေးပါကျေးဇူးတင်ပါတယ်။ကျားသာပတိနေမွေးသူအားလုံး
ဒီတော့တွေမှာစိတ်ချမ်းသာမယ်လူရပြည့်စုံမယ်ဘဝတွတ်တယ်မယ်ကံမြမ်းမယ်ဥတည်ချက်တွေအောင်မြင်မယ်လူမျိုးွယ်ချုပ်ပေးမယ်ရွယ်သူများစမ်းဖွဲ့မယ်စူပေါင်းတွဲဖက်လုပ်တယ်လုပ်တရားတွေအထူးတလည်းကောင်းသောနေထားနဲ့တွတ်တဲ့ချင်းတွေပဲကိုဥတည်တဲ့ဖြစ်ရတဲ့ကံမြမ်းမယ်နေထားတွေကိုရရှိနိုင်နေမယ်
เสียนี่มาเสียชันตาเสียดีจอมเอ๋ยยาเสพเจมเอ๋ยก็ยันนี่มาไต่ขันจารีพิจารณาเมื่อเสียดองยากะยันโบราณเดียพิจารณาดีพิจารณ์เอ๋ยนี่มามันเนี่ยคนไหนก็เนี่ยคนไหนด้วยอาตัวน่ะตีเสียเมื่อเสียนี่มาเสียชันตาเสียดีจอมเอ๋ยก็ยันนี่อ่ะไต่ขันดีเสียเมื่อที่เราเนี่ยพิจารณามาเสียนี่ยังเอ๋ยเสียก็ยากะกิจสารีเนี่ยล้มอ่ะมาดูเลยยังเล่นเจจิตุกุ พอว่าเด็กก็พิจารณาอะไรไหมแต่ข้ามาไม่รู้พูดเรื่องเด็กหรอไอ้เนี่ยไอ้เนี่ยเลวอ่ะมันดูได้เนื้อทุกข์ก็สาดเลยล่ะเว้ยทุกทุกอย่างเลยไหมสาดยังเนี่ยมาพอว่าเด็กคนยืนอยู่เลือดตัวเองช้าดูยาพิษส่งเลยไหมสาดยังเนี่ยเช็ดเช็ดส่งยาพิษเสียตัวลงไปสาดตัวเนี่ยไอ้ใจขันยืนจ่ายเลยดูได้ไหมมาตรวจสอบเนี่ยกิ้วใส่ไหมน้าดองยาโกดีตัวเสียเนี่ยพิจารณาได้ไหมเนี่ยกูไหนเนี่ยเสนาเกวียจะกิ้วใส่ไหม สิ่งนี้เนี่ยมาคุยนั่งมือเดียวเนี่ยแท้จริงไหมอารมณ์สงครามต่อกันจริงไหมสังหารเนี่ยหรอสามัญเนี่ยมาดูเลยพี่น้องเลยเนี่ยตัวเจ้ามือเด็กก็พันธุ์นี้พวกเนี่ยท้าจริงไหมที่กันล่ะฮะแสดงที่ทุจริตพิจารณาเนี่ยความมุ่งเนี่ยเราก็ตัวอย่างเลยไหมที่กันล่ะโดยเฉพาะแต่เนี่ยเราเจ้าอย่างนี้มือดูเลยจบไปเลย จะทำดีสิ่งนี้ไม่ดูดีก็ดูขาดไปได้เนี่ยคงโกงกันนี่จูบไปเลยพยายามมีก็ยาวโน่นนี่ยาวนี่จูบไปเลยไปยาวนี่สิเป็นต้องไปพยายามกัดรูปีโดยยาสุดามาก็ยันนี่เสียนี่เสียนี่ดีมาเขาสิ่งกังโชว์อยู่เลยปะทุจริตมาเจสุเทมันก็จะนี่ไม่ดูอารมณ์ไม่กล้าบ้างนั่นทำเนี่ยเสียนี่ก็เนี่ย เมื่อไรเสียเนี่ยเดี๋ยวเสียเนี่ยตัวเองก็ละฮะกางดอกกันเพราะว่าตัวเดียวมันเนี่ยเสียไปมุ่งเรื่องเสียไหมเช่นเช่นส่งเบียร์ไปโลกันเช่นจูบไปไหมยันเนี่ยเสียไปแล้วไหมมาตรวจสอบเนี่ยกิ้วเสียไหมพี่สิพี่สิพี่เสียมีอะไรเด็ดเนี่ยอาจารย์กันเนี่ยจูบไปมาเสียไปไหมก็ยันเนี่ยมาพอละเรื่องคุยเรื่องก็เลยตัวเองจับไปเพราะว่าเดือนนั้นยันเลยเนี่ยเสียไม่เอาอย่างกูดีตัวเสียเนี่ยเสียได้เสียดองยังกันเนี่ยขี้กันพิจารณาดีดีพิจารณาเด็ด มันเนี่ยคนไหนก็เนี่ยคนไหนจะอัตวาลักยูเซมเสียเนี่ยมายาสิบปีต้องการเนี่ยตัวเด็กเช่นกันเนี่ยใช่ไหมเสียเนี่ยมายาแบ่งเป็นเปียยามเองวิจิกรรมเป็นพวกตัวเด็กเองเสียเนี่ยมาลุ่มยกเวจูเป็นเองยาเวเนี่ยเสสจูเป็นมุกกังกังเสียตัวเนี่ยวิจิกรรมเนี่ยรับเป็นเช่นใช่ไหมน้าดองยังก็ยังพอได้ลูเลี้ยวดูตัวเช่นช่างเป็นบ้า มันเนี่ยคนไหนเนี่ยเสนาเกวียนตัวหลักอยู่เสมอเสนาเนี่ยมาทุจริตการเงินเนี่ยจอมเองมันเนี่ยเสนาเนี่ยเสนาเลี้ยงเสียจ้าเนี่ยจะนายเสนาเนี่ยการเงินเนี่ยต้องนายต้องเสียเจ้าจ่ายมาพอละเรื่องคุยเรื่องก็ยังการจะมาทุจริตอย่างเลี้ยงเงินพันธุ์ที่สวนเลยไหมที่ธรรมดาการละตอนเดียวมาจะเนี่ยเงินเนี่ยเจ้าจ่ายเนี่ยเสนาเนี่ยไม่ดูดีการจูบไปเลย จะเนี่ยล่ะเนี่ยจะทำเรื่องนี้ไม่ดูดีทุกข์ไปได้เนี่ยคงโกงเงินจูบไปได้ผิวเสียมีก็ที่ยาวนี่ก็ต้องสวยไปตัวเต็มก็ยาสีไหนเนี่ยก้อนเงินกันจะมามียาสีอย่างด้วยผิวยังบางเว้นพยายามกัดดูไปตัวยาสุดามาสุดามพี่บ้างไหมเจสุเต็มบ้างไหมนี่ไม่ดูอารมณ์ไม่กล้าบ้างนั่นทำเนี่ยเสร็จเลยไม่ละเสียกันเนี่ยเสร็จเลยเนี่ยด้วยมา แค่แกอารมณ์ก็จบไปเพราะว่าตัวเต็มมือยาสีไหมชาวบ้านคนนี้เลวเปียยามไหมขี้กิ้งซาสิบเปียไหมลุงโยก็จบไปไหมพี่น้องเลยเนี่ยตัวเต็มมือแกเนี่ยเพราะว่ายิ้มมันจะเอาเงินเจนี่ก็เสนอจะพันธุ์จบไปในเนี่ยการรับเช็ดเสียนี่มาเสียใจกันเนี่ยสิบปีแล้วไหมแค่แกเนี่ยจบไปมาสิบเปียไหมก็ยันเนี่ยทุนจ้าจ้าก้อนเนี่ยจบไปจริงก็จบไปตัวเต็มเนี่ยตาเราจบไหมเสียนี่มาก็กิ้งซาทำกันลูกก็กิ้งซาบุรีเนี่ย โลกเห็นอะไรไหมเสด็จยันนี่มายันได้คะแนนเสียบีรอไหมพัฒนาหนุ่มผิวเสียอะไรไหมเสด็จยันนี่มาอย่างยาเอาเงินเจเนตตัวเด็กเชิงกันเนี่ยยิ้มมาจะเอาเงินเจเนก็ยันเลยไหมเสด็จยันนี่มาเช็ดเช็ดส่งพี่บีรอเพราะว่าตัวเด็กเชียร์กางตัวจูเซกุพันนี่ไหนเลยไหมจะนิ่งเงินเนี่ยเจ้าจันนี่เสด็จยันนี่ไม่ดูดีกางจูเปียบีรอจะนิ่งละจะทำเรื่องนี้ไม่ดูมีอาเจ้าเสียน้ำเสียพี่แต่เด็ก ก็ยันนี่มานักบวชยันเนี่ยใจใส่เนี่ยตัวหลังเนี่ยใจกิ้วใส่ยามเนี่ยอันนี้ก็เสียมียาโกดีตัวเจเนี่ยพิจารณาเนี่ยมันเนี่ยคนไหนก็เนี่ยกูไหนด้วยตีท่า
Sadoene, Mahayajane, Taisane, and now down Yago di Thazane, Sidate, Manekonine, Senna, Gretuin, Thala, Nate, and Gusayam. Nico Goganani, Thonsweva, a few same Migo Yanogo Thoma, a few young Bambu, Payaka to be, a Lucia, Sudan, Sudan Pimame, Gangin Ganjamane, Dode, Chimia, Yamudre, Goyani, Sayani, Sadianidi, Nether Yama, Gonsi Gansho, Cuba, Jesu Demai.